ສະບາຍດີທຸກຄົນ, ມື້ນີ້ກະໄດ້ໝາກຂາມມາເນາະ ກິນສົ້ມຍາມທ່ຽງໆເນາະ ຊ່ວງພັກທ່ຽງ. ພໍດີວ່າໄປຊື້ກັບເຂົ້າມາໃຫ້ລູກນະ ມາເຖິງຫ້ອງກໍເລີຍຍັງເຫັນໝາກຂາມຢູ່ ກໍເລີຍຈັດເພິ່ນກັບແຈ່ວນີ້ເນາະ. ເຫັນແລ້ວນ້ຳລາຍໄຫຼເລີຍ. ເພີ່ມເຕີມກໍຂະໜໍ່ນຳ ຢ້ານມັນບໍ່ເຜັດ ຢ້ານມັນບໍ່ນົວບໍ່ແຊບ. ແຊບ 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 ແຊບ. ໂຄດສົ້ມ ສົ້ມອີ່ຫຼີ. ລົມກະແຮງໆ ລົມ. ມື້ນີ້ກະບັນຍາກາດດີຢູ່ເນາະ ມີລົມນຳ ຮ້ອນແຕ່ວ່າມີລົມ. ຢູ່ບ້ານນ້ອງເຮົາຍາມນີ້ກ່ຽວເຂົ້າກະ ໝາກສົ້ມກະຊິມີແຕ່ໝາກຂາມນີ້ແຫຼະ ໝາກມ່ວງກະຕ້ອງໄປຊື້ເອົາແຫຼະ ຖ້າຢາກກະເນາະ. ສ່ວນຫຼາຍກະໝາກຂາມແຫຼະ ສູ້ໝາກຂາມບໍ່ໄດ້ດອກນີ້ ເຄາະ ເຄາະກິນໄດ້ມັນ ກິນອັນນີ້ບໍ່ໄຫວ ມັນສົ້ມເກີນ. ສຸດຍອດ ສຸດຍອດ ສົ້ມອີ່ຫຼີນີ້ ໜ່ວຍໃຫຍ່ຢູ່ມື້ນີ້ ພໍດີເຂົ້າທ່າເນາະ ອາກາດກໍໄດ້ໃຈ. ມີດກໍບໍ່ເຂົ້ານະ ມີມີດໃໝ່ບໍ່? ມີໃນແລ້ວຮຽບຮ້ອຍ. ບອກໄດ້ເລີຍເນາະ ສົ້ມໆ ສົ້ມອີ່ຫຼີ. ຂະໜໍ່ລົງໄປ ລອບນີ້ກໍຈະເພີ່ມເຕີມຂະໜໍ່ນຳ ເຜັດຫຼາຍ. ສົ້ມ ສົ້ມແທ້ສົ້ມວ່າໝາກຂາມ. ເຂົ້າມາເບິ່ງຄລິບນີ້ແລ້ວກໍຢ່າລືມກົດໄລ ກົດແຊ ກົດຕິດຕາມເປັນກຳລັງໃຈໃຫ້ແດ່ເດີພໍ່ແມ່ພີ່ນ້ອງ ນີ້ເນາະ. ສ່ວນຫຼາຍຂ້ອຍຊິມັກໃນ ເພາະວ່າກິນນີ້ບໍ່ໄດ້ ມັນສົ້ມ. ຄັນໃນນີ້ກິນໄດ້ ຫຼາຍກໍໄດ້. ໂຕນໄປເລີຍແບບສົດຫັ້ນນະ. ເຫັນສົ້ມໝາກຂາມແບບນີ້ແລ້ວກໍຄິດຮອດເນາະ ຢູ່ບ້ານ ກິນຕາມທົ່ງໄຮ່ທົ່ງນາ ກ່ຽວເຂົ້າແລ້ວກໍ ກ່ອນຊິລົງກ່ຽວເຂົ້າກໍຕ້ອງເຮັດແຈ່ວ. ຕ້ອງເຮັດແຈ່ວລົງ ລົງໄປພ້ອມ ເພາະວ່າຢູ່ກາງນາຕ້ອງມີກົກໝາກຂາມເດ້. ແຕ່ວ່າຢູ່ບ້ານ ຢູ່ບ້ານຂ້ອຍກໍຊິເປັນອັນແຈ່ວປາແດກໜຽວເດີ. ປາແດກໜຽວນີ້ແຊບສຸດຍອດເລີຍ ແລ້ວກໍນ້ຳຕານລົງ ແບບ ໂອ້ ຫວານໆ ອອກຫວານໆ ໜ້ອຍໜຶ່ງເນາະ ເຂົ້າກັນ ແຊບສຸດລະ. ແຈ່ວປາແດກຕອນນີ້ບໍ່ຄ່ອຍລະ ມີແຕ່ປາແດກນ້ຳ ທາງສາລະວັນນີ້ມີແຕ່ແຈ່ວປາແດກຕອນນັ້ນ ເອົາລົງແບບບໍ່ຕົວະເລີຍນະ. ໃສ່ປາແດກແບບບໍ່ຕົວະເລີຍ. ບໍ່ຈັກສຽງລົມ ບໍ່ຈັກສຽງລົດ ລົມກະແຮງ. ໂອ້ ສຽງເຄາະກໍມີອີກ. ຂະໜໍ່ລົງໄປ ເຜັດ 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 ເຜັດນະ. ເພີ່ມພິກໜ້ອຍໜຶ່ງ. ຍອດ. ດຽວມັນສຸກກໍຈະບໍ່ໄດ້ກິນເດ້ ມະຂາມດິບ. ເດືອນ 3 ເດືອນ 4 ນີ້ສຸກເດ້ ເບິດແລ້ວມະຂາມສຸກ ມະຂາມດິບ ກິນມະຂາມສຸກ. ໄວໆ ເຜັດອີ່ຫຼີ. ຕາມດ້ວຍຂະໜໍ່ ນີ້ຂະໜໍ່ເນາະ. ອຸ້ຍ ຫຼາຍໂພດ. ສຳລັບຄລິບນີ້ເຂົ້າມາເບິ່ງແລ້ວກໍຢ່າລືມກົດໄລ ກົດແຊ ກົດຕິດຕາມເດີ ພໍ່ແມ່ພີ່ນ້ອງ. ຈົບຄລິບໄວ້ສ່ຳນີ້ເນາະ ດຽວເຈີກັນໃໝ່ໃນຄລິບໜ້າ.